ଦେନ୍ ଦେଖ, ଦଶମ ଶ୍ରେଣୀ ଗଣିତର କଣ ନା, ଆମେ 2A ର 14 ନମ୍ବର କରିବା। କ୍ୱେଶ୍ଚନ କଣ ଦେଇଛି? x square minus 2 into 5 plus 2m into x plus 3 into 7 plus 10 equal 0। ଯଦି ମୂଳଦ୍ୱୟ ଏକ ଅଭିନ୍ନ ହେଲେ ତାହେଲେ m ର ମୂଲ୍ୟ କେତେ? ତାହେଲେ ମୂଳଦ୍ୱୟ ଏକ ଅଭିନ୍ନ ହେଲେ କଣ ହବ ନା, d equal to 0 ତମର ହବ। ତାହେଲେ ତାପରୁ ଆମେ କଣ କରିବା ନା, ଏଟା a, b, c ରେ ଭାଗ। A ହେଲା 1, b ହେଲା minus 2 into 5 plus 2m, c ହେଲା କେତେ ନା 3 into 7 plus 10। ବୁଝିହେଉଛି ନା? ତ ବର୍ତ୍ତମାନ ଲେଖିବାର, ତ ଲେଖିଦବ ନା, ସମୀକରଣର ମୂଳଦ୍ୱୟ 1 ଓ ଅଭିନ୍ନ ହେବ, ଅଭିନ୍ନ ହେବେ ଯଦି କଣ ହବ ନା, d equal to 0 ହବ। ନା, d equal to 0 ମାନେ କଣ? That implies b square minus 4ac equal to ହେଲା କେତେ? 0। ତାହେଲେ b ର ମୂଲ୍ୟ ଏଠି କେତେ? Minus 2 into 5 plus 2m ର ହୋଲ ସ୍କୋୟାର ମାଇନସ୍ 4 ଇଣ୍ଟୁ a ଜାଗାରେ କେତେ ଆସିଲା? 1। c ଜାଗାରେ କେତେ ଆସିଲା ନା, ତମର 3 ଇଣ୍ଟୁ 7 ପ୍ଲସ୍ 10 ଇକ୍ୱାଲ ଟୁ କେତେ ଆସିଲା ନା, 0। ହେଲା। ବର୍ତ୍ତମାନ ଲକ୍ଷ୍ୟ କର, ମାଇନସ୍ 2 ଟା ଗୁଣିଲେ କଣ ହେଇଯିବ ନା, ମାଇନସ୍ ପ୍ଲସ୍ କରାଇ ପ୍ଲସ୍ କରିଦଉଛୁ, ବୁଝିଲ ନା? ଆଉ ଖାଲି ଭିତରେ କିଏ ରହିଯାଉଛି? 2 ଇଣ୍ଟୁ 5 ପ୍ଲସ୍ 2m ର ହୋଲ ସ୍କୋୟାର। ଇଏ 4 ତିରି କେତେ ହେଇଯିବ? 12। ଗୁଣ ହେଇଗଲା 7 ପ୍ଲସ୍ 10m equal to 0। 2 ପଞ୍ଚା କେତେ ହେଇଯିବ? 10। 2 କେତେ ହେଲା? 4m ର ହୋଲ ସ୍କୋୟାର ମାଇନସ୍ କେତେ ହେଲା? 12 84 ମାଇନସ୍ କେତେ ହେଲା? 120 ଇକ୍ୱାଲ ଟୁ କେତେ? 0। ହେଲା? ତାହେଲେ ମାଇନସ୍ 12 କମନ ଆଣିଥିଲି ବି ଭଲ ହେଇଥାନ୍ତା। କାଟିଲା ବେଳକୁ ସୁବିଧା ତ ଛାଡ଼। ତାହେଲେ a square ହେଲା କେତେ? 10 ସ୍କୋୟାର ହେଲା 100। b square ହେଲା କେତେ ନା, 4 ସ୍କୋୟାର 16 m square plus 2ab କେତେ ହେଲା? 2 10 20, 80m। Minus କେତେ ହେଲା? 84 ମାଇନସ୍ 120 ଇକ୍ୱାଲ ଟୁ କେତେ ହେଲା? 0। ତାହେଲେ ଆମେ କଣ କହିଲା ନା, a plus b ର ହୋଲ ସ୍କୋୟାର ଟା ଆମର କହିଲା ଯେ a square plus b square plus, ହେଲା? ଏଠି ଯୋଉ ମାଇନସ୍ ଟା ଗଲା, ଏଠି କଣ ପାଇଁ ପଳେଇଲା ନା, ଆମେ ଜାଣିଛନ୍ତି ଯେ ମାଇନସ୍ x ର ହୋଲ ସ୍କୋୟାର ଯାହା, ଆମେ ଜାଣିଛେ ଗଲା ନା ପ୍ଲସ୍ x ର ହୋଲ ସ୍କୋୟାର ହବ। ତ ମାଇନସ୍ ସ୍କୋୟାର ପ୍ଲସ୍ ହେଇଯିବ ନା ହେଇଯିବନି? ବର୍ତ୍ତମାନ ଲକ୍ଷ୍ୟ କର, ଇଏ ହେଲା କେତେ? 16m square, ଇଏ 80m, ଆଉ ଗୋଟେ ଇଏ ମାଇନସ୍ 120m, ଶୁଣ ତ, ମାଇନସ୍ 40m ହେଇଯିବ। 100ରୁ 84 ଗଲେ କେତେ ହେଲା? ପ୍ଲସ୍ 16 ତମ ହେଇଗଲା। ହେଲା? ବର୍ତ୍ତମାନ ଏଠି କେତେ କମନ ଆସିବ? 8 କମନ ଆସିବ। 8 କମନ ଆସିଲେ କେତେ ହେଇଯିବ? ଏଟା 2m square minus 5m plus 2 equal to 8। ଆର ପଟେ ଦେଲେ କଣ ହରଣ ହେଇଯିବ? 0 ବାଇ ଯାହା ଆସିଲା 0। ଏଟା କେତେ ରହିଲା? 2m square minus 5m plus 2 equal to। ବର୍ତ୍ତମାନ ଲକ୍ଷ୍ୟ କର, ଦ୍ୱିଘାତୀ ସମୀକରଣ ତମେ ଯେମିତି କରିପାରିବ, ତମର ଆଲଫା ଆଉ ବିଟା ସୂତ୍ର ଭାବରେ କରିପାରିବ, minus b plus minus b square minus 4ac root divided 2 କରି ପକେଇଲେ ବାହାରିବ, ନହେଲେ ଗୁଣିଲେ ଏତିକି ମିଶେଇଲେ ଏତିକି କରିଲେ ବାହାର ହବ, ଯେମିତି ତମ ସୁବିଧା ଲାଗୁଛି, ହେଲା? ତାହେଲେ ମୁଁ ଏଇଠି ସେମିତି କରିଦଉଛି। ତାହେଲେ 2m square ଅଛି, ତାକୁ ଗୁଣିଲେ କେତେ? 2 ଦୁଲେ 4, ମିଶେଇଲେ କି ତ ମାଇନସ୍ 5, ତାହେଲେ କେତେ ନା ମାଇନସ୍ 4 ଆଉ ମାଇନସ୍ m ମିଶିକିନା ହବ କେତେ? ମାଇନସ୍ 5m, ବୁଝୁଛ ନା? ମାଇନସ୍ 4 ମାଇନସ୍ 1 ଗୁଣିଲେ କେତେ ହବ ନା ପ୍ଲସ୍ 4, ଆଉ ମାଇନସ୍ 4 ମାଇନସ୍ 1 ମିଶିଲେ ତମର କେତେ ହବ? ମାଇନସ୍ 5। ସେଇଆ ଅଛି ନା ନାଇଁ? ତ ସେଇଆ ମୁଁ କଲି। ଆଉ ଇଏ ରହିଲା କେତେ ହେଲା? Minus 4m minus m plus 2 equal to 0। ହେଲା? ହଁ, ସେ ବୁଝିବ। ତାହେଲେ ଲକ୍ଷ୍ୟ କର, ଏମିତି ତମର କରିଦିଆଗଲା। ବର୍ତ୍ତମାନ ଲକ୍ଷ୍ୟ କର, ଏଠି କଣ କରିବା? ଯଦି ମୁଁ 2m first common ନେଇ ଆସିବି, ଆଉ କେତେ ରହିବ ନା m minus 2, ଏଠୁ ମାଇନସ୍ 1 କମନ କେତେ ରହିବ? m minus 2 equal to 0। ବର୍ତ୍ତମାନ ଦିଟା କଣ ହେଲା ନା m minus 2 ପଳେଇ ଆସିଲା। ଆଉ କିଏ ରହିଲା? 2m minus 1 equal to 0। ବର୍ତ୍ତମାନ ଲକ୍ଷ୍ୟ କର, ଯଦି m minus 2 ବାହାର କରିଦେଲେ, ଏଟା ଆର ପଟେ ପଳେଇଲେ 0 ବାଇ ଯାହା 0, କିମ୍ବା 2m minus 1 equal to 0। ତାହେଲେ m minus 2 ଆର ପଟେ 2 ହେଇଯିବ, କିମ୍ବା ଇଏ କଣ ହେଇଯିବ? 2m equal to minus 1 ପଟେ 1, ତାହେଲେ ଇମ୍ପ୍ଲାଇଜ m equal to କେତେ ହେଇଯିବ? 1/2। ତାହେଲେ ଅତଏବ ଲେଖିଦବ m ର। ମାନେ ଲକ୍ଷ୍ୟ କର, ଆଉ ଗୋଟେ ଜିନିଷ, ଏଇଠି ଏକାଥରେ ବି ତମେ ବାହାରି ପାରିବ। ଧର ଏଇଠି ଯୋଉ 16m square ଅଛି, ଇଏ କଣ ହେଇଯିବ ନା 4m ର ହୋଲ ସ୍କୋୟାର। ଇଏ କଣ ହେଇଯିବ? ମାଇନସ୍ 2 ଇଣ୍ଟୁ ଏଠି 4m ଅଛି, 2 6 8 ହେଇଗଲା, ଆଉ କେତେ ରହିଲା? ପଞ୍ଚା ହେଇଗଲା ମାଇନସ୍ 5m। ହେଲା, ବର୍ତ୍ତମାନ ଲକ୍ଷ୍ୟ କର, ଏଇଠି ତମର ତ ନାହିଁ, ତମର 40, ବୁଝିଲ ନା? ତ ଦେଖ କଣ କରିବ ନା, 24 ତମର ହଉଛି ମିଶେଇବ, ଏଠି 24 ଭିନ୍ନତା କରିବ। ହେଲା, କରିପାରିବ, କରିପାରିବନି? ନା, ବର୍ତ୍ତମାନ ତମର କଣ ଦେଇଛି ନା 15 ନମ୍ବର I question ଦେଇଛି। ଯଦି A equal to B equal to C ହୁଏ, ତେବେ x minus A into x minus B plus x minus B plus into x minus C plus x minus C into x minus A equal to 0 ହେଲେ ତା ମୂଳଦ୍ୱୟ ଏକ ଅଭିନ୍ନ ବୋଲି ବାହାର କରିବା। ମୂଳଦ୍ୱୟ ଏକ ଅଭିନ୍ନ କେତେବେଳେ ବାହାର କରିବା ନା ଯେତେବେଳେ D equal to 0 ହେଇଯିବ। ତାହେଲେ D ବାହାର କରିବା ମାନେ B square minus 4AC ବାହାର କରିବା। କିନ୍ତୁ ଏଠି ତ କୌଣସି ଦ୍ୱିଘାତୀ ସମୀକରଣ ଫର୍ମରେ ନାହିଁ ଯେ ଆମେ କଣ ପାଇବା ନା A, B ଆଉ C ବାହାର କରିଲେ କରିଦବା। ନା, ଆଗେ ତାକୁ ଆମର କାମ କଣ, ଦ୍ୱିଘାତୀ ସମୀକରଣ କରିବା ପାଇଁ ଚେଷ୍ଟା କରିବା। ଲକ୍ଷ୍ୟ କର, ଏଠି ଗୋଟେ ଦେଇଛି, A ଜାଗାରେ B, B ଜାଗାରେ, ଯୋଉଠି A, B, C ଅଛି, ସବୁରାକ ଆମେ ଗୋଟେ କରିଦବା। ତାହେଲେ ଏଠି ଲେଖା ହେଇଛି x minus A, ଏଠି x minus B ରେ ବି A ପକେଇଦବା, ଏଠି x minus B ଜାଗାରେ ବି A ପକେଇଦବା, x minus C ଜାଗାରେ ବି A ପକେଇଦବା, ଏଠି x minus A କରିଦବା, ଏଠି ବି x minus A ଅଛି। ବର୍ତ୍ତମାନ ଲକ୍ଷ୍ୟ କର, x minus x minus A ହେଇଗଲା, କଣ ହେଲା? X minus A ର ସ୍କୋୟାର। ଏଠି ବି ତମର କଣ ହେଇଗଲା? X minus A ର ସ୍କୋୟାର। ଏଠି ବି ହେଇଗଲା x minus A ର ସ୍କୋୟାର। ଦେଖ, x square, x square, x square, 3x square ନା? ସେମିତି ଏଇଟାର ସ୍କୋୟାର ସବୁ ମିଶିଲେ କଣ ହେଇଯିବ? 3 ଇଣ୍ଟୁ x minus A ର ହୋଲ ସ୍କୋୟାର ଇକ୍ୱାଲ ଟୁ 0 ହେଇଯିବ। ବୁଝିହେଇଛି ନା? ତାହେଲେ ବର୍ତ୍ତମାନ ଲକ୍ଷ୍ୟ କର, ୟାକୁ ଯଦି ମୁଁ ବାହାର କରିବି କଣ ହେଇଯିବ? 3 ଇଣ୍ଟୁ x minus A ର ହୋଲ ସ୍କୋୟାର କଣ ହେଇଯିବ? A square plus କେତେ ହେଲା ନା ତାର 2ab plus କେତେ ହେଇଗଲା ନା ତାର b square equal to 0। ମତଲବ ତିନିଟା ନା ହରି ହେଇଯିବ, ତାହେଲେ x, ସରି, ମାଇନସ୍, ତାହେଲେ x square minus 2ax plus a square equal to କଣ ହେଇଗଲା ନା ତାର 0 ହେଇଗଲା। ବର୍ତ୍ତମାନ ଦ୍ୱିଘାତୀ ସମୀକରଣ ପାଇଗଲେ ନା? ତ ଏଇଠୁ ଆମେ ବାହାର କରିଦେବା କଣ? ବର୍ତ୍ତମାନ D ଟା 0 ବାହାରୁଛି ନା ବାହାରୁନି? ତାହେଲେ ଏଠି ତାହେଲେ କଣ ହେଲା? A ହେଲା 1, B ହେଲା ମାଇନସ୍ 2a, C ହେଲା a square. ତାହେଲେ D equal to ହେଲା କେତେ? B square minus 4ac। B square ମାନେ କେତେ ହେଲା? ମାଇନସ୍ 2a ର ହୋଲ ସ୍କୋୟାର ମାଇନସ୍ 4 ଇଣ୍ଟୁ a ଜାଗାରେ ଆସିଲା 1, c ଜାଗାରେ କେତେ ଆସିଲା? A square. ତାହେଲେ ଇଏ କେତେ ହେଇଯିବ? 4a square, ଇଏ ହେଇଯିବ ମାଇନସ୍ 4a square. ତାହେଲେ କଣ ହେଇଯିବ ନା 4 ସହ 4 କଟିଲେ କଣ ହେଇଯିବ ନା 0 ହେଇଯିବ। ତାହେଲେ କଣ ବାହାରିଲା ନା ଆମର D equal to 0 ବାହାରିଲା। ଯଦି D equal to 0 ହେଲା, ତାହେଲେ ଆମର କଣ ହେଇଯିବ ନା ସମୀକରଣ ମୂଳଦ୍ୱୟ ଏକ ଅଭିନ୍ନ ତମର ହେଇଯିବ। ତେଣୁ ବର୍ତ୍ତମାନ ଦେଖ, 15 ନମ୍ବର ଡବଲ I କଣ ଦେଇଛି? A plus B plus C equal to 0, ଆଉ A, B, C ଯାକ ସବୁ କଣ ନା ଗୋଟେ ପରିମେୟର ଗୋଟେ element, is an element of Q। ତ ସେ କହୁଛି B plus C minus A into x square plus C plus A into, C plus A minus B into x plus A plus B minus C equal to ତମର 0 ହେଲେ ସେ କଣ କହୁଛି? ତମେ ପ୍ରମାଣ କର ଯେ ସମୀକରଣର ବୀଜ ଦିଟା କଣ ହେବେ? ପରିମେୟ ହେବେ। ତାହେଲେ ଆଲଫା ଆଉ ବିଟା ଯୋଉ ରହିଲା, ବୀଜ ଦିଟା ପରିମେୟ ତମର କେତେବେଳେ ହେବେ? ଯେତେବେଳେ କଣ ହବ ନା D is greater than 0 ଏବଂ D ଗୋଟେ କଣ ହବ ନା ପୂର୍ଣ୍ଣ ବର୍ଗ ସଂଖ୍ୟା ତମର ହବ। ବୁଝି ହଉଛି ନା? ମାନେ ପୂର୍ଣ୍ଣ ବର୍ଗ ସଂଖ୍ୟା ହବା ଦରକାର। ଏତିକି ମତେ ବାହାର କରିବାର ଅଛି। ବୁଝିଲା? ତାହେଲେ ଆମକୁ ଆଗେ କଣ କରିବାକୁ ପଡିବ ନା ଏଇଠି କଣ ଗୋଟେ ଦେଇଛି, A plus B plus C equal to 0। ଏତେ ବଡ ଦେଇଛି, ଆମେ ଛୋଟିଆ କରିବା ପାଇଁ ଚେଷ୍ଟା କରିବା। ଲକ୍ଷ୍ୟ କର, ଏଠି B plus C ଦେଇଛି। ଯଦି ମୁଁ B plus C ରଖିବି, ତାହେଲେ ଏଇଟା ଆର ପଟେ ମାନେ କଣ ହେଇଯିବ? ମାଇନସ୍ ହେଇଯିବ ନା ହେଇଯିବନି? ତ ଏଇଠି ଆମେ କଣ ନା A plus B plus C equal ଯୋଉ 0 ଦେଇଛି, ତାହେଲେ କଣ ହେଇଯିବ ନା B plus C equal to minus। ସେଭଳିଆ ଆଉ କଣ ହେଇପାରିବ ନା ଏଠି C plus A ଦେଇଛି, ଯଦି ମୁଁ C plus A ରଖିଲି, ତାହେଲେ B ଟା ଗୋଟେ କଣ ହେଇଯିବ? ମାଇନସ୍ B ହେଇଯିବ। ସେମିତି A plus B ଦେଇଛି, ତାହେଲେ C ଟା ଗୋଟେ କଣ ହେଇଯିବ? Minus C. ତାକୁ ଆମେ ପ୍ରୟୋଗ କରିଦବା ଏଇ ସମୀକରଣ, ହେଲା। ତାହେଲେ ଲେଖିଦବ ଏଇଟା, ଏଇଟାକୁ ସବୁ ଆଗେ ଏଇ ଲେଖିଦବ, ତାପରେ ଏଇଟା କରିଦବ, ବୁଝିଛି ନା? ତାହେଲେ କଣ ହେଲା? That implies B plus C equal to minus A, ଆଉ ରହିଲା କଣ ହେଲା? C plus A equal to କଣ? ମାଇନସ୍ B, ଆଉ କଣ ହେଲା? A plus B equal to minus C। ବର୍ତ୍ତମାନ ଏଠି ଯଦି ପ୍ରୟୋଗ କରିବା, ତାହେଲେ B plus C ର ମାଇନସ୍ A, ଇଏ ମାଇନସ୍ A ହେଇଯାଇକିନା କଣ ହେଇଯିବ? ମାଇନସ୍ 2a ହେଇଯିବ ନା ହେଇଯିବନି? ତାହେଲେ କେତେ ହେଲା? ମାଇନସ୍ 2a x square ତମର ହେଇଯିବ। ହବ ନା ହବନି? ଇଏ ସେମିତି କେତେ ହେଇଯିବ? ମାଇନସ୍ 2bx, ମାନେ ଇଏ ମାଇନସ୍ b, ଇଏ ମାଇନସ୍ b, C plus A minus b ନୁହଁ କି? ଏଠି ମାଇନସ୍ ମାଇନସ୍ b minus c କଣ ହେଇଯିବ? ମାଇନସ୍ 2bx। ଇଏ ସେମିତି A plus B minus c, minus c minus c କେତେ ହେଇଯିବ? ମାଇନସ୍ 2c equal to 0। ଏକାଥରେ ଲେଖିଦେଲି, କିନ୍ତୁ ତମେ ଏଠି ମାଇନସ୍ a ଲେଖିକିନା କରିକିନା ତାପରେ ଦେଲେ କରିବ। ହେଲା? ତାହେଲେ ବର୍ତ୍ତମାନ ଲକ୍ଷ୍ୟ କର, ଇଏ ସେମିତି ତାହେଲେ କଣ ହେଇଗଲା ନା minus 2ax square minus 2bx minus 2c equal to 0। ତିନିଟାରୁ ମୁଁ ଦେଖୁଛି -2 କମନ ନେଇ ଆସିବି, ଆଉ ରହିବ ax square plus bx plus କେତେ ହେଲା ନା c equal to 0। -2 ଟା ଆର ପଟେ ନେଲେ ହରି ହେଇଯିବ, ତାହେଲେ ଆଉ କିଏ ରହିଲା? ax square plus bx plus c equal to 0 by -2 ସମାନ ହେଇଗଲା 0। ବର୍ତ୍ତମାନ ଲେଖାରେ ଏତିକି ହେଇଗଲା, ହେଲା। କିନ୍ତୁ ଆମର d ବାହାର କରିବାକୁ ପଡିବ। ତାହେଲେ d equal ସୂତ୍ର କଣ? b square minus 4ac। ତାହେଲେ ଏଇଟାର ମୂଲ୍ୟ କଣ? 0 ବାହାର କରିବା। ଲେଖ, ଏଇଟା ଯୋଉ b ଅଛି, ଆମେ ଏଟା ପାଇଥିବା ମାଇନସ b ର ମୂଲ୍ୟ c plus a ବୋଲିକା, ବୁଝିଲା? ତେଣୁ ମୁଁ b square ଲେଖିପାରିବି ନା ମାଇନସ b ର ବି ହୋଲ ସ୍କୋୟାର? କାରଣ ମାଇନସ ର ସ୍କୋୟାର ପ୍ଲସ ହେଇଯିବ ନା ହେଇଯିବନି? ପ୍ଲସ b square ହବ ନା ହବନି? ତାହେଲେ ମାଇନସ କେତେ ହେଲା? 4ac। ଏଇ ମାଇନସ b ଜାଗାରେ ମୁଁ କଣ ଲେଖିଦେବି ନା ତାର c plus a। ହେଲା। ବର୍ତ୍ତମାନ ଲେଖିବାର a plus b ର ହୋଲ ସ୍କୋୟାର କଣ? c square plus a square plus 2ac, ଇଏ ହେଲା ମାଇନସ 4ac। ତାହେଲେ c square plus a square ହେଇଗଲା, 2ac minus 4ac କେତେ ହେଇଯିବ? ମାଇନସ 2ac ହେଇଯିବ। ମନେକର a square plus b square minus 2ab ନା, ଏ କଣ ହେଇଯିବ? a minus b ର ହୋଲ ସ୍କୋୟାର ହେଇଯିବ ନା ହେଇଯିବନି? ତାହେଲେ c minus a ର ହୋଲ ସ୍କୋୟାର। ବର୍ତ୍ତମାନ ଲେଖ, ଇଏ ଗୋଟେ ବର୍ଗ ସଂଖ୍ୟା ହେଲା ନା ହେଲାନି? ପୂର୍ଣ୍ଣ ସଂଖ୍ୟା ହେଲା ନା ହେଲାନି? କାରଣ ସ୍କୋୟାର ଅଛି। ଏବଂ ଆମେ ଜାଣିଛନ୍ତି କଣ ହେଲା ନା ପ୍ଲସ 5 ର ସ୍କୋୟାର ବି ସେଇ ହେଲା କଣ ନା 25, ଆଉ ମାଇନସ 5 ର ସ୍କୋୟାର ବି ହେଲା କଣ ନା 25। ତେଣୁକରି ଯେହେତୁ ଏଟା ପୂର୍ଣ୍ଣ ବର୍ଗ ସଂଖ୍ୟା, ତେଣୁକରି କଣ ହବ ନା ଇଏ ଅଳ୍ପତଃ ଧନାତ୍ମକ ଧନଟା ହବ। କାରଣ ଋଣାତ୍ମକ ସଂଖ୍ୟାର ବର୍ଗ ବି ଗୋଟେ ଧନାତ୍ମକ, ଯେମିତି ହେଲେ ମାଇନସ 5 ତାର ବର୍ଗ ବି ଧନାତ୍ମକ, ଆଉ ତମର ଯୋଉ ରହିଲା କଣ ହେଲା ନା ତମର ଧନାତ୍ମକ ସଂଖ୍ୟାର ଏ ବର୍ଗ ଧନାତ୍ମକ। ଯଦି ଏଠି ଗୋଟେ ସ୍କୋୟାର ଅଛି, ତାହେଲେ ଇଏ କଣ ହବ ନା ନିଶ୍ଚୟ ଗୋଟେ ଧନାତ୍ମକ ହବ, ହେଲା। ତେଣୁ d କଣ ହେଲା ନା is greater than 0 ଏବଂ କଣ ହେଲା ନା ଏକ ପୂର୍ଣ୍ଣ ବର୍ଗ ସଂଖ୍ୟା। ଏଠି ଲେଖିଦିଅ ଧନାତ୍ମକ ସଂଖ୍ୟା। ହେଲା, ତାହେଲେ d ଟା ଗ୍ରେଟର ଦ୍ୟାନ 0 ହେଲା, ପୂର୍ଣ୍ଣ ବର୍ଗ ହେଲା, ତାହେଲେ କଣ ହବ? ତେବେ ମୂଳ ଦ୍ୱୟ ତମର କଣ ହେବେ ନା ତମର ପରିମେୟ ତମର ହେଲା। 16 ନମ୍ବର କଣ ଦେଇଛି ନା ତମକୁ ଦେଇଛି କଣ ହେଲା ନା ମୂଳ ଦ୍ୱୟର ସମଷ୍ଟି ଦେଇଦେଇଛି 3 ବୋଲିକା, ମୂଳ ଦ୍ୱୟର ବର୍ଗର ସମଷ୍ଟି ଦେଇଛି 29। ତାହେଲେ ପଚାରିଛି ସମୀକରଣଟା କେତେ? ତାହେଲେ ସମୀକରଣ ପାଇଁ ଆମର କଣ ଦରକାର? ଆଲଫା ପ୍ଲସ ବିଟା ଦରକାର, ଆଉ ଆଲଫା ଇଣ୍ଟୁ ବିଟା ଦରକାର। କାହିଁକି ନା ସମୀକରଣଟା ହେଲା କଣ ନା ଆମେ ଯଦି x square minus alpha plus beta into x plus alpha into beta equal to, alpha plus ବିଟାର ମୂଲ୍ୟ ଦରକାର ଆଉ ଆଲଫା ଇଣ୍ଟୁ ବିଟାର ମୂଲ୍ୟ ଦରକାର। ତ ଏଠି ଲେଖାର ମୂଳ ଦ୍ୱୟର ସମଷ୍ଟି ମାନେ ଆଲଫା ପ୍ଲସ ବିଟା ଆମେ ପାଇଗଲେ, କିନ୍ତୁ ଆଲଫା ଇଣ୍ଟୁ ବିଟା ଆମେ ପାଇନା। ଦେଇଛି ଆଉ ଗୋଟେ କଣ? ମୂଳ ଦ୍ୱୟର ବର୍ଗର ସମଷ୍ଟି। ମୂଳ ଦ୍ୱୟ ହେଲା କି ଆଲଫା ଗୋଟେ ବିଟା ଗୋଟେ, ତାର ବର୍ଗ ମାନେ ସ୍କୋୟାର ଏବଂ ସମଷ୍ଟି ମିଶାଣ। ସେମାନେ ଦେଇଛି 29। ତେଣୁ ବର୍ତ୍ତମାନ ଲେଖାର ଆଲଫା ବିଟା କେମିତି ବାହାର କରିବା ଏଇ ଦିଟା ମଧ୍ୟରୁ? ନା ମୁଁ ଜାଣିଛି ଯେ a square plus b square ସମାନ ହେଲା କଣ? a plus b ର ହୋଲ ସ୍କୋୟାର ମାଇନସ 2ab। ହେଲା ନା? ଆଲଫା ପ୍ଲସ ବିଟା କେତେ ପାଉଛନ୍ତି? 3। 3 ର ସ୍କୋୟାର କେତେ ହେଇଯିବ? 9। ମାଇନସ କେତେ ହେଲା? 2 ଆଲଫା ବିଟା। ତେଣୁ ଏଇ 9ଟା ଏପଟେ ନା ଫେରି ଯାଇଲେ କଣ ହେଇଯିବ? ଏଟା 20 ହେଇଯିବ। ତେଣୁ ମାଇନସ 2 ଆଲଫା ବିଟା ଇକ୍ୱାଲ କେତେ ହେଇଯିବ? 20। ତାହେଲେ 2 ରେ କାଟିଲେ କେତେ ହେଲା? 10। ତାହେଲେ ଆଲଫା ଇଣ୍ଟୁ ବିଟା ଇକ୍ୱାଲ କେତେ ହେଇଯିବ? ମାଇନସ 10। ହେଲା। ବର୍ତ୍ତମାନ ସମୀକରଣରେ ପକେଇଦେବି, ତାହେଲେ କଣ ହବ? x square minus alpha plus beta କେତେ? 3, 3x, alpha into beta କେତେ ହେଲା? ମାଇନସ 10, ମାଇନସ 10 ଇକ୍ୱାଲ ଟୁ ସମୀକରଣଟା ତାହେଲେ ଏଇଆ ହେଇଯିବ। ହଁ। ତାହେଲେ କଣ ଦେଇଛି? ଗୋଟେ ସମୀକରଣ ଦେଇଛି, 2x square minus 4x plus 2 equal to 0। ସେ ହଉଛି ସମୀକରଣ ମୂଳଟା କି ଆଲଫା ଆଉ ହେଲା। ତାହେଲେ ବାହାର କର ଯେ ୟାର ମୂଲ୍ୟଟା କେତେ, ବାହାର ବୋଲିକା ବାହାର କର। ତାହେଲେ ୟାର ମୂଲ୍ୟ ବାହାର କରିବା ପାଇଁ ମୁଁ ଦେଖୁଛି ଏଠି ବିଟା ଆଲଫା ସବୁ ଅଛି, ତାଙ୍କ ଲସାଗୁ କିନା ଆଲଫା ବିଟା ହବ, ଉପରେ ଆଲଫା ପ୍ଲସ ବିଟା ହବ, ଏଠି ସେମିତି ତମର ହବ, ବୁଝିଲ ନା? ଏଠି ତ କଣ ହେଲା ନା ଆଲଫା ବିଟା ହେଇଯିବ ଲସାଗୁଟା, ଆଉ ଉପରେ କଣ ହେଇଯିବ? Alpha square plus beta square। ଦେଖା ପଡୁଛି ନା? Alpha square plus beta square। Beta ଆଲଫାର ହଉଛି ଲସାଗୁ ଆଲଫା ବିଟା, ଏଠି ଆଲଫା ମାନେ ଉପରେ ଆଲଫା ମାନେ ହବ ନା ହବନି? ମୁଁ କମ୍ବାଇନ କରିଦଉଛି ଆଗ ଦୁରିଆ, ମୁଁ ବି ଏଠି କରିଦେଇଥାନ୍ତି। ମୁଁ ତ ଏଠି କଣ କରିବି ନା, ତମେ ଦେଖିଲେ କଣ କଣ ଦରକାର ହଉଛି। ଆଲଫା ଇଣ୍ଟୁ ବିଟା ବି ଦରକାର, ଆଉ alpha square plus beta square ବି ଦରକାର। ଏଠି ସେ 4 ଇଣ୍ଟୁ, ଏଠି ଆଲଫା ବିଟା ଅଛି, ତାହେଲେ ଏଠି କଣ ହେଇଯିବ? Beta plus alpha, beta plus alpha ଯାହା, ଆଲଫା ପ୍ଲସ ବିଟା ସେୟା ନା ସେୟା ନୁହଁ? ମିଶାଣ 2 ଇଣ୍ଟୁ ଆଲଫା ବିଟା। ତାହେଲେ ମୋର ଆଲଫା ବିଟାର ମୂଲ୍ୟ ଦରକାର, ଆଲଫା ସ୍କୋୟାର ପ୍ଲସ ବିଟା ସ୍କୋୟାର ମୂଲ୍ୟ ଦରକାର, ଆଉ ଆଲଫା ପ୍ଲସ ବିଟାର ମୂଲ୍ୟ ଦରକାର। ହଁ। ଏଥିରେ ବିଟାରେ ଆଲଫା ଗୁଣେ ଆଲଫା ବିଟା ହବ, ଭିତରେ ଆଲଫା ଗୁଣନ ହେଲା ବି ଉପରଟା ଆଲଫା ଗୁଣନ ହବ, ଆଲଫାରେ ଆଲଫା ଗୁଣିକିନା ଆଲଫା ସ୍କୋୟାର ହବ। ବୁଝିପାରିଲ ନା? ସେଇଭଳିଆ ଏଠି ବି ସେଇଭଳିଆ। ତାହେଲେ B equal minus 4 ଆଉ C equal କେତେ ହେଲା? ତାହେଲେ ହେଇଗଲି। ତାହେଲେ ବର୍ତ୍ତମାନ ଭାଗ କରିଦବା। ତାହେଲେ କଣ ହେଲା ନା ଆଲଫା ପ୍ଲସ୍ ବିଟାଟା ହେଲା କେତେ? ମାଇନସ୍ b Bai a। ତାହେଲେ ମାଇନସ୍ ମାଇନସ୍ 4, ତାହେଲେ କେତେ ହେଲା? 4 ବାଇ 2 ସମାନ 2। କିନ୍ତୁ ଆଲଫା ଇଣ୍ଟୁ ବିଟା ହେଲା କେତେ? c Bai a। c Bai a ହେଲା କେତେ? 2 ବାଇ 2 ସମାନ ହେଲା 1। ଲେଖିବ, c Bai a ଲେଖିକିନା ସବୁ ଲେଖିବ, ହେଲା। ବର୍ତ୍ତମାନ ଆମେ ଆଉ କଣ ଗୋଟେ ଥିଲା? ଆଲଫା ସ୍କୋୟାର ପ୍ଲସ୍ ବିଟା ସ୍କୋୟାର, ୟାକୁ ବାହାର କରିଦବା। a square plus b square ଟା ସୂତ୍ର କଣ ନା a plus b ର ମାଇନସ୍ 2ab। ତାହେଲେ ଆଲଫା ପ୍ଲସ୍ ବିଟା ର ହେଲା 2 ସ୍କୋୟାର ମାଇନସ୍ 2 ଇଣ୍ଟୁ ଆଲଫା ଇଣ୍ଟୁ ହେଲା କେତେ? 1। ତାହେଲେ 4 ରୁ 2 ଗଲା କେତେ ହେଲା? 2 ତମର ହେଲା। ତାହେଲେ ବର୍ତ୍ତମାନ ଲକ୍ଷ୍ୟ କର ନା alpha square plus beta square 2 ପକେଇଦବା, ଆଲଫା ଇଣ୍ଟୁ ବିଟା ହେଲା 1, ଏ ହେଲା 4 ଇଣ୍ଟୁ ଆଲଫା ପ୍ଲସ୍ ବିଟା ଜାଗାରେ ପକେଇଦେଲେ 2, ଆଲଫା ଇଣ୍ଟୁ ବିଟା ଜାଗାରେ କେତେ ହେଲା? 1। ତାହେଲେ ମିଶାନ 2 ଇଣ୍ଟୁ ଆଲଫା ବିଟା ଜାଗାରେ କେତେ ପଡୁଛି ନା 1। ତାହେଲେ ଏଠାରେ 2 ବାଇ 1 2, ଏଠି କେତେ ହେଇଯିବ? 8, ଇଏ କେତେ ହେଇଗଲା? 2। ତାହେଲେ 2 8 10, 2 12 ହେଲା, ହେଇଗଲାନି? ତାହେଲେ କଣ ହେଲା? ଇକ୍ୱାଲ ଟୁ 12 ଲାଗିଲା ନା ପ୍ରମାଣିତ ତମର।